သာသနာတော်နှစ်2555ခုနှစ်ကောစာတက္ကရာ1383ခုနှစ်နေယုံလာဆန်းရက်2011ခုနှစ်ဇွန်လ5ရက်ရန်ကုန်တိုင်းဒေသကြီးမြရန်ကုန်မြို့နယ်မြဆန်းနှင့်တောင်တန်းဒေသသာသနာတော်ကအပင်သာသနာပြုသင်္นานကြောင့်ပြည်ပြည်ဆိုင်ရာထေရဝါဒဗုဒ္ဓသုတေသနဓမ္မသဖြင့်သဗ္ဗသီရိဗိမ္မာန်တော်ဝယ်စင်ရင်ကျင်းပပြုလို့အပ်သည်ဓမ္မသဖြင့်ခန္ဓာ၌ဟောကြားအပ်သောမြတ်ဗုဒ္ဓထေသနာနှင့်စัจ java လာအကြောင်းတရားထေသနာတော်ဒီကနေ့ညဓမ္မသဖြင့်ခန္ဓာကိုရှင်းဖုံးတော်သဖြင့်ရှင်တော်မြတ်ဖရာ၏မဟာကရုဏာကုံကိုအာယုံပြုကတိကျဖွဲ့ဆိုအပ်သောဝန္ဒနာပနာမအာတိတဂါထာကိုရွတ်ဆိုပူဇော်ခြင်းဖြင့်စတင်ညရအောင်ယောကပကောတိဟိပိယပမေယံကာလံကရွန်တော်တိဒုကရာဏိခေရံကတောလောကဟိတယာနာထောနမောမဟာကရုဏိကတတတ္တာယောနာထောဝိနိယများစွာတတ္တဝါဤချမ်းသာစီပါလိုလာတောင်းတကုံပေါင်းခါသဖြင့်နာထမြညာခြင်းရှင်တော်မြတ်ဖရာသည်ကပ္ပကောတိဟိပိဂရေကဘာအေအတွက်သင်္ချာတို့ဖြင့်တော်လဲအဘယ်မေယံရေတွေ့တိုင်းတာဖော်ပြခြင်းငါမစွမ်းနိုင်ပါသောကာလံလေးအသင်ချေသိမ့်နေကွာရှိကြသောကာလပတ်လုံးလောကဟိတယတ္တလောကဤအကျိုးစီးပွားအလုံးငါအတိတုကရာနိဥ္စာတဲ့ချေလက်အင်္ဂါမေတ္တာကြီးမာသမီးသာနှင့်တထာဇနီဆွန်ညင်းကြီးဟုကျက်တိထဘွယ်ငါတို့အစုအလုံးခဲရင်သောမူတော်ကိုကရွန်တော်ဖျားဖြည့်ရန်ဤတန်ကျုပ်ကိုအားထုတ်တော်မူရသည်ဖြစ်၍ခေရန်လက်ချေမြေလုံးအသက်ဆုံးလျက်နှလုံးစိတ်ဝံကိုရောဤပင်မခြင်းသို့ကတော်ဘဝတဏ္ဏချိန်ဖန်များစွာရောက်တော်မူကြရရှာလိမ့်မည်မဟာကရုဏီကတ္တတ္တဝါများယင်ဝေသားကဲ့သို့တဏှာချိခင်မဟာကရုဏာရှင်ဖြစ်တော်မူသောဒါသနာဒါသဝိနည်းများစွာတတ္တဝါဤချမ်းသာစီးပွားလိုလားတောင်းတကုန်ပေါင်းခါသဖြင့်နာထမြညာထိုရှင်တော်မြတ်ဖရာအားနမောယုတိပြောင်းပြောင်းမံကိုလျော့၍ကရောယုကျိုးရှိခိုးခြင်းသည်အထုဘဝတုစင်စစ်မဲ့သွေဖြစ်ပါစေတည်မြတ်ဗုဒ္ဓဒေသနာနှင့်စัจ java လာလောကမှာနေထိုင်ကြတဲ့ပုဂ္ဂိုလ်တွေဘယ်မှာနေထိုင်တယ်လဲလို့ဆိုလို့ရှိရင်စัจ java လာတစ်ခုအတွင်းမှာနေထိုင်တယ်စัจ java လာဆိုတဲ့စကားလုံးကိုဘုရားစာပေတွေထဲမှာနောက်ပိုင်းကျမှစတင်ပြီးတော့တွေ့ကြရတယ်ရှေ့ပိုင်းကတော့မြတ်စွာဘုရားသခင်ကိုရောမြတ်ကစကဝါလာဆိုတဲ့စကားလုံးကိုအသုံးမပြုခဲ့ပဲနဲ့လောကဓာတုဆိုတဲ့စကားလုံးကိုအသုံးပြုတယ်လောကဓာတုလို့ဆိုပြီးတော့ဖော်ပြခဲ့တာစကဝါလာဆိုတဲ့အသုံးလုံးဟာပါဠိတော်တွေထဲမှာလိုက်ရှာလိုက်တဲ့အခါကျတော့ပါဠိတော်တွေထဲမှာမတွေ့ရပဲနဲ့နောက်ပိုင်းကျတဲ့အထက်ကရာတီကာတွေကျတော့မှစကဝါလာဆိုတဲ့စကားလုံးကိုတွေ့ရတာထောက်ထားမယ်ဆိုရင်တော့ဒီစကဝါလာပါဠိဘာသာစကဝါလာ
Nyamalu wahara biyutara sajya wala. Disengalauha donau jala ma ola relu dilubyawa. Alo nyamalu miyuri tijare biyaji sadatauthe ma jaro. Tamanda saka wali du sobiro. Disengalauho sadin don biyutara. Eri kathaka palirori ma yita phobya thare sakalau maho bhu. Piyajiko niram jore ane ne. Nau panchama syarajiri yebiro te thare kathada pshit. Ero miyasabhyakura rai nautoga thopho biro hore sakalau ngaro. Loka dhatu sure namene ho thare lo dilo mataja bhuka. No? Eram Yasavyaga Sachavala Jangu Babsindu Hoyatale Payasura Tayari Tito Leve Jang Meshive Domho Hojin Yamshapolame Jujesu Meshive Hobyoli Meshivu Tayo Paliroga Totan Takuma Yasavyaga တော့ဥထဲကတိရခလေးတွေကိုလက်တွေနဲ့ကောက်ပြီးတော့ဆုပ်ပြီးငါလက်ထဲမှာရှိတဲ့တိရနဲ့ဟောဒီတော်ထဲမှာရှိတဲ့တိရပဲအများတလဲလို့ဆိုတော့အရှင်ဘုရားလက်ထဲမှာရှိတဲ့တိရကအလွန်နှဲပါတယ်တော်ထဲမှာရှိတဲ့တိရတွေကများပါတယ်လို့ယဟန်နေကဖြေတဲ့အခါမှာမြတ်စွာဘုရားကအေးတရားဓမ္မနဲ့ပတ်သက်ပြီးတော့ ငါတိတာတွေအများကြီးဖြစ်တော်လဲငါဟောတာကငါလက်ဆုပ်ထဲမှာရှိတဲ့တိရလောက်ပဲလို့အဲ့တော့မြတ်စွာဘုရားကတော့လောကဝိတုဂုံတော်ကြီးကိုထောက်ထားကြည့်မယ်ဆိုရင်လောကအကြောင်းကိုစုံစုံလင်လင်သိထားကြတယ်သိထားတော့မူတယ်ဘာဖြစ်လို့ဆိုတော့ဘုရားဖြစ်ပြီဆိုတဲ့အချိန်မှာသိစရာရှိသမျှအကုန်သိမှဘုရားလို့ခေါ်နိုင်မှာပေါ့ဒါကြောင့်မို့လို့ ဒီအိဗေကိုဖော်ကျူးတဲ့စကလုံးတစ်ခုကတော့ယာဝတကံညေယံတာဝတကံညာနံတိစရာရှိသလောက်ဉာဏ်တော်ကြီးကအကုန်လိုက်သိတယ်ယာဝတကံညာနံတာဝတကံညေယံဉာဏ်ရှိသလောက်လည်းသိစရာဆိုလိုတာကသိစရာအကြောင်းအရာတွေနဲ့ဉာဏ်ကတပြေးညီဖြစ်နေတယ်လို့ဒီလိုပြော အဲ့တော့မြတ်စွာဘုရားဟာအကျဉ်းချံမရှိအောင်သိတယ်ဆိုတာဘာမှတန်လျာဖြစ်ဖွယ်ရမရှိဘူး။ဒါမှမဟုတ်ကိုယ်ရည်အတိမျိုးနဲ့သိတာမဟုတ်ဘူး။မြတ်စွာဘုရားကစัจ java လေးအောင်ဖြန့်ပြီးတော့ကြည့်မယ်ဆိုလို့ရှိရင်စัจ java လာဤတစ်ခုလုံးတစုတည်းမြတ်စွာဘုရားကမျက်နှာစွမ်းရှိတယ်ပေါ့အဲ့ဒါလို့ကိုရောမြတ်ကိုရောတိုင်းတိပြီးတော့မှမြတ်စွာဘုရားကဟောသင့်နာကိုဟောတယ်မဟောသင့်နာကိုမဟောပဲနေတယ်တို့မို့အကြောင်းရှိတဲ့အခါမှာဟောတယ်အကြောင်းမရှိရင်မဟောဘူးမြတ်စွာဘုရားဆိုဒီမှာအကြောင်းရှိမှဒီလိုဟာမျိုးဟောတာ အဲ့တော့စัจ java လာအကြောင်းကိုအပြင်းပြေလျှောက်ပြီးတော့ဒီလိုဟောတာမျိုးမဟုတ်ဘူးလောကကြီးအကြောင်းကိုတည်တည်တိတိုက်တဲ့အခါမှာတော့ဘုအမေးပု္ပ္ပာရှိတဲ့အခါမှာမြတ်စွာဘုရားဟောလို့ရှိတယ်မေဂွန်တက်လာတဲ့အခါမှာတော့ဖြေဆိုတဲ့အနေနဲ့ဟောတာအေးဒါကြောင့်မို့လို့မြတ်စွာဘုရားသခင်ကိုရောမြတ်နဲ့ပတ်သက်ပြီးတော့ ခရဟာစัจ java လာအတွင်းကကမ္ဘာအနှံ့ကိုရောက်ဖူးသလားမရောက်ဖူးဘူးလားဆိုတာလည်းပတ်သက်ပြီးတော့ဒီကနေ့ခေတ်လူတွေကတွေးတောကြည့်ကြဥပမာပဲမြတ်စွာဘုရားဟာအမေရိကတိုက်ကိုရောက်သလားအာဖရိကတိုက်ကိုရောက်သလားအာရှတိုက်ကအိန္ဒိယနယ်ပယ်ချင်းချင်းလေးမှာပဲနေသလားတခြားနိုင်ငံတွေမရောက်ဖူးဘူးလား ဒီလိုသိကျင်ကြတဲ့ပုဂ္ဂိုလ်တွေအများကြီးရှိတယ်။အဲ့လိုသိကျင်တဲ့နေရာမှာ
อัฏฐปริตตะตุ้งลุโซเรมาปรินิพพานะตุ้งแท้มาแล้วเว้ยตะไบนะสาอันนี้เนี่ยป่าเรปริตตะ ญาติสาวพญาทิกรมเนี่ยหลูမျိုးချင်းမတူတဲ့မျိုးကွဲတဲ့ဒေတာတွေကိုญาติสาวพญาရုတ်တရက်ရောက်ရှိသွားတယ်ဆိုတဲ့မှတ်တမ်းလေးတွေရှိတယ်ပေါ့အဲ့ဒီမှာလူသားတွေနေနဲ့ပြောတာတော့ခတ္တိယပရိသတ်ဂဟပတိပရိသတ်ဗြဟ္မဏပရိသတ်လို့ဒီလိုအိန္ဒိယနိုင်ငံမှာခွဲခြားတဲ့လူအဆင့်တန်းမျိုးနဲ့ပဲသုံးဆွဲပြီးတော့ဖော်ပြတယ် တချို့နိုင်ငံတချို့ပြိဿအတွင်းမှာမြတ်စွာဘုရားကလူစုလူဝေးရှိနေတဲ့အချိန်မှာရောက်ရှိသွားတယ်ရောက်ရှိတဲ့အခါမှာသူတို့လူမျိုးရဲ့ခေါင်းဆောင်ပုံတရံနဲ့ရောက်သွားတယ်အဲ့ဒီမှာမြတ်စွာဘုရားဟောတော်မူတဲ့စကားလေးရှိတယ်ယာတိတကောတေတံဝန္တော်ဒါရီတကောဝန္တော်ဟောပြီသူတို့ရဲ့အဆင်းရောင်လိုပဲတဲ့အဲသူတို့ရဲ့အသားရောင်ကအနက်ဆိုလို့ရှိရင် မြတ်စွာဘုရားကလည်းသူတို့ကာလအတိုင်းနဲ့အနက်ပဲအဲသူတို့အစင်းရောင်ကအဖြူဆိုလို့ရှိရင်မြတ်စွာဘုရားရဲ့အသားရောင်ကလည်းဖြူပဲလို့ဒီလိုပြောတာနော်သူတို့လူမျိုးပုံစံနဲ့ပရိသတ်ထဲမှာမြတ်စွာဘုရားဝင်ရောက်သွားတယ်ဝင်ရောက်သွားပြီးတဲ့အခါမှာတရားဟောလိုက်တယ်သူတို့ကတော့ထင်တယ်သူတို့ခေါင်းဆောင်လာတယ်လို့ပဲဒီလိုမြင်ကြတယ်သူတို့ပုံပန်းတန်တယ် အတန်ကလည်းပဲသူတို့အတန်မျိုးပဲလို့ဆိုတယ်။ယာရီတကောတေတံတော်တာရီတကောမမတော်ငါအတန်ကလည်းသူတို့အတန်မျိုးပဲလို့အဲ့ဒီအချိန်မှာအဲ့တော့မြတ်စွာဘုရားကတရားဟောလိုက်တယ်။တရားဟောပြီးတော့အိပ်ပိရိသတ်ကထွက်ခွာသွားတဲ့အခါမှာသူတို့ခေါင်းဆောင်အစ်စ်ကရောက်လာတော့လူတွေဟာတွေးပြီးတော့ကြံရစ်တယ်တဲ့။ဟာခေါနာကဘယ်သူပါလဲလို့ဆိုပြီးတော့တွေးကြံရစ်တယ်။ အဲ့ဒီလိုမှတ်တမ်းကလေးတွေကိုရှိတာထောက်လို့ရှိရင်မြတ်စွာဘုရားဟာအကျိုးရှိမယ်ဆိုရင်အာဖရိကလည်းရောက်မှာပဲအမေရိကလည်းရောက်မှာပဲတခြားတိုက်တွေလည်းရောက်မှာပဲဘာအတွက်မြတ်စွာဘုရားသူတို့ထဲဝင်ပြီးတော့တရားဓမ္မဟောတယ်လို့ဆိုရင်အနာဂတ်မှာဒီတရားဓမ္မကိုကြားဖူးနားဝါကလေးရှိလို့ရှိရင်ဝါသနာဘာဂိယဖြစ်စေသောငါအကျိုးရှိလို့မြတ်စွာဘုရားသွားပြီးတော့ဟောတယ်လို့ဒီလိုဆိုတာနော် အဲ့တော့သာသနာအကြောင်းကိုမသိရှိတဲ့ဒေသတွေမှာဘုန်းကြီးရဟန်းဆိုတာမြင်ဘူးအောင်လို့တခါတရံကြတော့တခါကြီးတယောက်ပြောတယ်လို့ပဲဘုန်းကြီးမမြင်ဘူးတဲ့အရမို့အရှင်ဘုရားပြင်မဲ့ထွက်ပြီးလမ်းလျှောက်ပြပါဗျာဒီအရကလူတွေကဘုန်းကြီးမမြင်ဘူးဩဘုန်းကြီးဆိုတာဒါမျိုးပါလားလို့ဝါသနာဘာကိယလေးဖြစ်ရုံတော့ဒါလည်းပဲအကျိုးရှိတယ်လို့ပြောရမှာပဲပေါ့နော် အဲ့တုတ်တံသဲလွန်စာလေးကြည့်မယ်ဆိုလို့ရှိရင်တော့ယသောဘုရားမရောက်ဖူးတဲ့နေရာဆိုတာအကျိုးမရှိတဲ့နေရာကလွဲရင်သူအကျိုးရှိတဲ့နေရာအနှံ့ရောက်တယ်လို့ပဲဒီလိုမှတ်သားကြရမှာဖြစ်တယ်ပေါ့။ရောက်နိုင်တယ်လို့ပဲမှတ်သားရမှာပဲ။အေးဟောဒီစัจ စัจ္ဇဝလာအကြောင်းကိုနားထောင်ပြီးတော့တရားရလို့ဟောတာမဟုတ်ဘူးစัจ္ဇဝလာနဲ့ပတ်သက်ပြီးတော့မေကွန်းတက်လာလို့သာဟောတာဖြစ်တယ်တချို့တရားတွေကမေကွန်းတက်လာလို့ဟောတာမြတ်စွာဘုရားကမဟောဘူးအဲ့ဒါနဲ့ပတ်သက်ပြီးတော့ငါ90နဲ့ပတ်သက်တဲ့အခါမှာလည်းပဲတချို့လူတွေကတွေးကြတယ်အေးမြတ်စွာဘုရားဟာ၄သိဉ္ဇီနဲ့ကမ္ဘာတသိမ်းကာလပတ်လုံးပါရမီဖြည့်တာ ဖះအလောင်းတော်ငါး90ဆိုတော့ဘဝပေါင်း950ဆိုတော့အလွန်နှဲနေလာပါလားအလွန်နှဲတာပဲလို့ဒီလိုပြောကြလိမ့်မယ်အဲ့တော့မြတ်စွာဘုရားဟောတာနဲ့မဟောတာဟာဘယ်ဟာကပုံများတော့ဆိုမဟောခဲ့တာကများဘာဖြစ်လို့မဟောခဲ့တယ်လဲဆိုရင်မေကွန်းတက်လာတာလည်းမရှိဘူးအကြောင်းတိုက်ဆိုင်လာတာလည်းမရှိဘူး
ဟောခြင်းကြောင့်ထူးခြားတဲ့အကျိုးတစ်ခုရလာမှာလည်းမဟုတ်ဘူးအဲ့ဒါကြောင့်မို့လို့မြတ်စွာဘုရားဟာလူအမတ်အလုံးလုံးတယ်လို့ဒီလိုပြောတာမလို့အတ္တနေရာမှာအလဟတဖြုံးလိတာမလို့ဘူးလို့ဒီလိုဆိုလို့တယ်ဟုတ်ကဲ့အဲဒီကနေ့ခေလူတွေကတော့အကျိုးရှိသည်ဖြစ်စေမရှိသည်ဖြစ်စေအကျိုးထွက်သည်ဖြစ်စေမထွက်သည်ဖြစ်စေကိုလုံးချင်တဲ့ပုံမှာမူတည်ပြီးတော့လုံးလို့ရှိကြမြတ်စွာဘုရားကတော့အဲ့
ngayangase ma holai sadi gu paji lai lusi di di para nadi ya ni besoro te chua tani ya pshede miya so pia ga pene le elau ha para nadi ji be pshede da la lu te lo le tui cha te po e tani ya chen le re kama tani ya ma ta ta biro pshede shi ga ha le be ta ba wa be lo ka lu re ha a twe a da so ra shi le no, adua da surasi de. Abilo do solusi. Tercu do ya di taman. Nitai net. Tegaji tegama iri um. Yu kobi do. Tai kama thalusi. Telalau ni piambi do. Menita pule. Abilo do so. Turu aku ing le di ing le net. Turu do mahwe niara pu simpirahu. No. Ero dua tamu gale eri mahwe pu si. ဒါကြောင့်မို့လို့လူတွေမှာအတွေ့အတာရှိသည့်အတွက်ကြောင့်အာဟုတုကံជីကြီးမှမှမရှိဘူးကုတုကံလည်းជីကြီးမှမှမရှိဘူးဆိုရင်သူစိတ်ညွတ်တဲ့နေရာကိုသွားပြီးတော့ဖြစ်တတ်တယ်ထေရှားတဲ့တသက်တာတကတခုချီပေမိတာရာမင်းကြီးဟာဖရာတကကြောင်းတကလည်းဖြစ်တယ်တောတပံလည်းဖြစ်တယ်တောတပံဖြစ်တဲ့တန်းနဲ့သေဆုံးသွားတဲ့အခါကျတော့ ဟိုတောင်ရင်းသာနတ်ပြည်တို့ဒုတိယနတ်ပြည်တို့ရောက်တဲ့နာပေါ့အနာရဝိန်တထေကြီးဆိုဒုတိယနတ်ပြည်ရောက်သွားတယ်ဝိတာခါကြောင်းမှကြီးဆိုနေမာနာရတိဘုံရောက်သွားတယ်အဲ့တော့ဖယားနဲ့တွေ့ကြတဲ့ကတော့ထွက်လာကြတဲ့ကဖယားပေါ်မှာစိတ်အမတမ်းကြီးညိုတဲ့ဗိမိတာရမင်းကြီးကတည်တဲ့အခါကျတော့ဘယ်သွားဖြစ်တုံဆိုရင်စတုမာရနတ်ပြည်အောက်ဆုံးနတ်ပြည်မှာသွားဖြစ်တယ် အောက်ဆုံးနတ်ပြည်ဖြစ်တာတောင်မှပဲမင်းအနေနဲ့ဖြစ်တာမဟုတ်ဘူးဝိတဝန္နမင်းကြီးရဲ့အချမ်းရံနတ်ဘလူးစစ်ဘိုတွေထဲမှာသွားပြီးတော့သူကဖြစ်တယ်တဲ့သူ့နာမည်ကစနဝဒဘလို့ခေါ်တယ်စနဝဒဘတုတ်ဆိုတာဒီကနေ့ကမှရှိတယ်အဲ့ဒီစနဝဒဘဆိုတာတခြားသူမဟုတ်ဘူးဗေမိတာရာဖြစ်တာဘာဖြစ်လို့အဲ့ဒီကိုသွားဖြစ်တယ်လဲလို့ဆိုလို့ရှိရင် အဲ့ဒီမှသူကအချိန်ချင်းဖြစ်ခဲ့တာအဲ့တော့အဲ့ဒီဘဝကိုကျင်နတ်နေတာနော်ကျင်နတ်နေသည့်အတွက်ကြောင့်ဒီကနေ့မှလည်းပဲအဲ့ဒီပဲသွားဖို့ရစိတ်ကညွတ်နေတယ်အဲ့ဒါလည်းတတိထားပေါ်မကောင်းတဲ့နေရာတော့မညွတ်စင်နေပေါ့နော်သို့တော်ကိုကြိုက်တဲ့နေရာတော့သွားမှာပဲသေချာပေါ့အေးမြတ်စွာဘုရားသခင်ကိုယ်တော်မြတ်ရဲ့အလောင်းနေရာဟာလေ အတိတေဘာရဏတိယံလို့ဘာရဏတိမှာဖြစ်ပြခဲ့တဲ့ဇလံကလေးမြတ်တာအကြောင်းရှိလို့မြတ်စွာဘုရားကဟောတယ်အဲတချို့ကလည်းပြောတယ်နောက်ဆုံးဗမာပြည်မှာဆွေရုစကားတောင်ရှိတယ်လေပြည်မတိဘာရဏတိမင်းမတိပြမတ္ထရန်လာပြောလိုက်မှန်တယ်ပေါ့ပါဘယ်လိုလို့ဆိုရင်90ဇတိတဲ့ကအများစုကဘာရဏတိနဲ့ပြမတ္ထချိပဲလေ အဲ့ဒါဘယ်လိုနားလည်ရမှာတုံးဆိုဗာရဏတိကအခုချိန်ထိလဲဗာရဏတိပဲသူကအိန္ဒိယနိုင်ငံသားတွေခေါ်တဲ့အခေါ်နဲ့ဆိုရင်တော့ဘင်နရာစ်လို့ခေါ်တယ်ဗာရဏတိပဲအခုတော့သူတို့ပြီးပြီးသားသားဗာရဏတိလို့ပဲရေးတယ်ပြမတ္တတဆိုတာကဖွဲ့ထူးပဲဘသူတက်လာလာဒီဖွဲ့ထူးကိုခံယူတာဗာဘီလုန်ရုံးဆို ဗြမာကအနှင်းသူဗြမာကပေးသူသူတို့တိုင်းသူပြည်သားတွေအာကိုအာထာပြုကိုဗြမာကြီးကနေပြီးတော့ပေးထားတဲ့ပုဂ္ဂိုလ်လို့ဆိုပြီးတော့လူတွေလေးစားမှုရှိအောင်ဗြမတ်တတ္တဆိုတဲ့နာမည်နဲ့ဘုရင်လောက်ကြတာနော်ဗြမတ်တတ္တကေဝတ္တတ္တဆိုတာလည်းအမတန်နာမည်ကောင်းတဲ့နတ်ကပေးထား
ဒါပေမဲ့ဒေဝတာဆိုတဲ့နာမည်တော့ဘူးမှကြိုက်မှာမဟုတ်ဘူးเนาะအတိပ္ပယ်ကတော့အမတန်ကောင်းတယ်နတ်ကပေးအပ်သူဆိုတဲ့အတိပ္ပယ်ပဲအေးတခါတည်းကကြတော့သမိုင်းကြောင်းနဲ့ပတ်သက်လာလို့ရှိရင်ကျေပြတ်နဲ့အမြင်ရှိဖို့လိုအပ်တယ်တဲ့ကိုယ်အတွေးကလေးနဲ့တမန်လေးနဲ့မဆုံးဖြတ်သင့်ဘူးပေါ့အဲ့တော့မြတ်စွာဘုရားသခင်ကိုရောမြတ်ကကြည်သူသိတဲ့တရားတွေများစွာရှိတယ်သူသိတဲ့အကြောင်းအရာတွေများစွာရှိတယ်လောကဝိတုဆိုတော့လောကကြီးအကြောင်းအကုန်သိတယ်သို့တော့လောကကြီးအကြောင်းကိုဟောရဟာအကြောင်းတိုက်ဆိုင်လာမှအနည်းငယ်လေးသာဟောတယ်တချို့ကလောကဝိတုခုံတော်အဖွင့်ကိုကြည့်ပြီးတော့အထက်ကရာဆရာကြီးကချက်ကားရေးထားတာပါလို့ဆိုပြီးတော့အပြစ်တင်စကားပြောကြသေးတယ်။ဖះပဲမသိပဲရှိမလား။မသိတဲ့ပုဂ္ဂိုလ်ကိုဘယ်လိုလုပ်ဖះခေါ်မလဲ။နော်။သိနိုင်တဲ့စွမ်းရည်တတ္တိတွေရှိတယ်လေ။အဘိညာဉ်တကောတွေဆိုတာရှိတာ။ဘိညာဉ်တကောဆိုတာအလိုလျောက်ရလာတာမှမဟုတ်ပဲ။သူကိုယ်တိုင်တရားကျင့်ပြီးတော့တမာရီစွမ်းအားတွေနဲ့ရရှိလာတဲ့ဘိညာဉ်တကောပဲ။အဲ့ဒါကြောင့်မလို့စာရဲပေထဲမှာမှတ်သားထားတာဟာအကျိုးမရှိတဲ့တန်ဖတ်ဖလာပါတွေမဟုတ်ဘူးတန်ခါရနာတင်ပြီးတော့အတီးပြုတ်ပြီးတော့ထားတဲ့ခုနှစ်ချိန်တောင်၆ချိန်တောင်အတီးပြုတ်ထားတဲ့မြတ်စွာဘုရားရဲ့စကားတော်တွေပါဠိတော်တွေကိုလေ့လာကြည့်မယ်ဆိုလို့ရှိရင်ပြုပြင်ပြောင်းလဲထားတာမရှိဘူးလို့ပြောရဘုရားပြိနိဗ္ဗာန်စံမဝင်လာတဲ့တုတ်တွေဟာလည်းပဲဘုရားပြိနိဗ္ဗာန်စံပြီးတဲ့နောက်မှထဲ့တယ်ဆိုတာသိတာထေရဝါဒပိဋကမှာဆိုလို့ရှိရင်တော့မူရင်းကလာတဲ့ဟာတွေဆိုရင်သူ့မူရင်းတိုင်းပဲမှတ်တမ်းတင်ထားစဉ်းစားတွေးခေါ်တတ်တဲ့ကပ္ပပညာရှိပါဠိပညာရှင်တွေကဒါကိုလက်ခံထားတယ်ပေါ့အေးကောင်းပြီရသော်ဘုရားသခင်ကိုရောမြတ်ကစัจ java လာအကြောင်းကိုဘာဖြစ်လို့ဟောရသလဲစัจ java လာဆိုတာ cosmos သို့မဟုတ် universe universe ရဘုဒ္ဓစ် cosmology လို့ဒီလိုပြောလို့ရစัจ java လာအကြောင်းကိုလေးလာသို့တော်ရသော်ဘုရားဟောတာကလေးလာတာမဟုတ်ဘူးစัจ java လာအကြောင်းကိုတိတော်မူတဲ့အတိုင်းထုတ်ဖို့ပြောတာသာဖြစ်တယ်စัจ java လာအနန္တဆိုတဲ့စကားရှိတယ်။အဲ့တော့မြတ်စွာဘုရားကစัจ java လာအကြောင်းကိုဘာကိုအကြောင်းပြုပြီးတော့ဟောတာလဲလို့ဆိုလို့ရှင်။ဇလံဖြစ်ပေါ်လာပုံကတော့ရှင်အနန္တကသူသိချင်တဲ့မေကွန်တစ်ခုမြတ်စွာဘုရားကိုမေးတယ်။အဲ့ဒီမေကွန်ကနေဘယ်ကထွက်လာတာတုန်းဆိုတော့တန်ယုတ်ပါဠိတော်မှာပါတဲ့အရုဏဝတိတုတ်တန်ဆိုတာရှိတယ်။အရုဏဝတိတုတ်တန်ဆိုတာဒီဗဒကဘာကနေပြီးတော့နောက်ဆုတ်ပြန်ပြီးတော့ရေတွက်လိုက်တဲ့အခါမှာ30တကဘာမြောက်တိခီဆိုတဲ့မြတ်စွာဘုရားပွင့်တော်မူအဲ့ဒီတိခီမြတ်စွာဘုရားမှာအဘိဘူနဲ့တံဘဝလို့ခေါ်တဲ့လက်ရယံနဲ့လက်ဝဲယံအက္ခတဝကနှစ်ပါးရှိရှင်သာရိပုတ္တရာနဲ့ရှင်မောကလံလို့ပဲပေါ့အဲ့ဒီသီခိမြတ်စွာဘုရားရဲ့လက်ရယံတာဝကကအဘိဘူးတဲ့အဲ့ဒီရှင်အဘိဘူး ਨੇ တနေ့ကျတော့သီခိမြတ်စွာဘုရားကအရုဏဝတိတုတ်တံမှာဆိုထားတာအဲ့အရုဏဝတိတုတ်တံဆိုတာအရုဏဘယင်အရုဏဝါဘယင်ကြီးအုပ်စိုးနေတဲ့အရုဏဝတိနေပြည်တော်ကြီးကနေပြည်တော်ကြီးကိုအကြောင်းပြုဆွဲပြုပြီးတော့အရုဏဝတိတုတ်တံလို့ခေါ်တယ်တိခိမြတ်စွာဘုရားဟာအဲ့ဒီအရုဏဝတိနေပြည်တော်မှာသတင်းသုံးနေတဲ့အချိန်တနေ့ကျတော့နေစွာမဖုံးမေးမီအဘိဘူးဆိုတဲ့လက်ရယံအက္ခတဝကယဟန်ကိုခေါ်ပြီးတော့အေလာတို့ဗြမပြေသွားကြရအောင်ဆိုပြီးတော့မြတ်စွာဘုရားအကြောင်းရှိလို့ဗြမပြေကိုတက်သွားဗြမပြေရောက်သွားတယ်ရောက်သွားတဲ့အခါကျတော့
ยาสาวยาตุกรายเดียมหอบูพิมารีก็ลายเอาบีโรสิกาจัดเอลูลายเอาบีโรสิกาเดียขามาพยาก็ตุกรายเดียมหอบเนี่ยตุยเลยยาเอกาดาวก็เสียงบีบูเดียหอบูไต่ตรงเนาะเสียงบีบูเดียหอบพยาสีมาทวีก็เดียหอเรศรอพิมารีก็พยาเดียนาจนาดีกรอเดียนาจนาหอบเอโรเกยจัดจีดามา ที่กูรอกันเลยพยาศิตัวเด็บบีโร่ลูดัดที่เลวเดือดลูสมีโร่จะมาเรียกแกเอชุบชาจาร์เอร์ลูกแกเรียกข้าจาร์ติขิมยาสับยาก้าวิบูยังงูเบียวเร่ชะตายังเต็งงูจะมาเรียกนี่แกเรียกนี่จาร์เอร์ลูนี่สวรรค์นี่กูชาจาร์นั่นน่ะพยาบีโร่เดียทับบีโร่ห้องสุโร่ตัวตะโกมิวมิว จะมาดีอ๋อแล้วตะโกมีผ่านเส้นบีร์ฮอดตัวตะโกมีผ่านเส้นไล่ปงอ่ะตะคาเดียนจ้ารออตั้งนาจ้าบีลืมมันเมียตะคาเดียนจ้ารอกูรอกะจะเว็บเป็นเมียเลยเอาไปแทบไปนำเมียบีเอาไปเป็นเมียตะคาเดียนจ้ารอเอาไปเป็นเมียบีร์แทบไปเป็นเมียตัวยาฮอดนี่เราไม่ส่งลูกยาเอริเฉยมา จะมาเรียกแต่อันดอมเชื่อใจเลยอ๋อตาวกับเชื่อนั่นเนี่ยกูจีไรท่านกูจีไรท่านเนี่ยอะไรจะเรามาตู้ฮอร์รับเยอะเราเซเว่นซาจัดแล้วก็ลูเรศราเลยเทียนจีมาเซเว่นซาเนาะเทียนจีมาเซเว่นซาเราสุรากูพม่าสกันเนี่ยเปลี่ยนปกุเข็มมาแต่ยามเมียนสุรากีเป๋เป๋ปกุเย่สอนซาเรกูตีลาวีสุรากาจารอลูเรก้า นัดห้องลาจัดเอเรนูเดียฮอลูพี่มาพี่ยิ่งต่างกันนี่ใช่จีพี่ลาเรคามาอภิบุญยังงั้นเดียฮอลูบีโรพี่ยังหัวเสาเดชเดียเรตุบีโรตั้งอาพี่ยิ่งต่างเทมาตะขับเยาวุเรเดพี่มาพี่งั้นนี่บีโรสัจจาวลาเดทองจ้าอ๋อตุเดียฮอลในเนื้อลูกข้าร้องอาเยาวุเรเด เอร่าคุณจะวิโรลูกยาอย่างมาลาเลยสุรมยาสอบยาก็เอ้เขาถามบอกลูกยาลูกยาเราสุรอภิบุญยาฉันมาพี่ก้องเงียงงานนี่วิโรกาถาลิ้นนับปุ๊กอยู่เลยเอริกาดันนับปุ๊กลูกพี่ก็อากงลงจ้าจ้าอย่างเลยฉันมาพี่ก็เตียดันลูกพี่ก็นาลูกยาตัวเนาะ เอริการันนบกับบารุสุยอารับประทานเล็กเมตตายงเสถ่าโพระตาตนีทูนันทะมิสุโนตีนันนลากาลาวะกงสุโธเรื่องการเราช่วยซาจาเนาะเตมีเยสิกุเชโมญะเตมีเยสติริกุเชโมญะช่วยซาจาอัตโธจะยาสวาปิยาตาตนามาปอบอยอมันนิจานีทีเดบี ย่ออิมัตเตมินธรรมวินีอัปปมัตโตวิหัตติปะหายะสาธิตันตารันทุกขตันตังกริตติพระมิยาสวัตตานารามะมะมิมะเลยอติยาธรรมะเนี่ยจินจันโจโกอาทุนีเดปุกุหาโอจินนาจินสุเรดิตันเตยาจีโกจอบชับปีรอทุกขะอสงตันไหนบาเลยเมลุทีเดเวสิเรติยาโกขอไล เอเรื่องที่ขี่ยาสอบยาเนี่ยอภิบุญยานุฮะจะมาบีเต็บบีรอตาตรายสัมปการิวพยาบีลูบีพยัญยาวเดียข้าจารอที่ขี่ยาสอบยากะยานอริกุเมรีคนนั้นเราอะอภิบุญจะมาบีกะเตียฮอร์ะจ้าจ้าเอลาลุสุมามาจ้าวาเลพยาแกจ้าเราจะไปลูจ้าเราพยาบีจ้าจันสุรอยานอริกะคนนั้นการันนบโกยุบบีรอพยาจ้า โอ้ถ้าแกจ้าเรศราพบยากเนาะเอร่าฮะอรุณาวดีเต่าดังนุคนเอรีอรุณาวดีเต่าดังสุราตายอบาลีดอกมาปาเลยเอรีอรุณาวดีเต่าดังกูจานาปีเดะค่ะเช่นอนานาคติจินใส่เป่าปาติจินใส่เป่าดงสวยอภิบูติขีมยาสวาบยาเยเอกาตาวกะอภิบูยะฮะ เฉพาะปีกันในวิโรสเจ้าเวลาจะทองเจ้าเปลี่ยนอย่างเดียวสุดหรอยศสวาปิยากรมยากะพลอมยาเจ้าห้องไหนมาเลยปะถ้าติเชนอะไรไปด้วย
ดาสัจจวะละอาจารย์ฮ้อผู้อย่าด้วยล้างสาผิดล่ะบ่เนาะเอญัสสวะพยาท่านชิงกัดพี่แล้วตัวไม่ได้อศีพยาได้ตะบี้တော့ญัสสวะพยาสีก็นายะบาดเด้อรุณวดีตุฏังเอริมาอภิปุยะหังหาสัจจวะละตะทองจ้าอ๋ออตันชิงจ้าอ๋อเตียฮ้อနိုင်နေလို့ဆိုပါတယ်ရှင်တော်ဘုရားရောစัจจวะละဘောင်ဘယ်လောက်จ้าอ๋อဟောနိုင်တုံးဆိုတော့ญัสสวะพยาကဘာမေးစီ อนันดาตูก็ตาวกงาก็พยาเบ็ดดูมะเลยเดี๋ยวเราไปเปล่าเนาะพยาสุดาอัปปมีอ่ะตถาคตอไนแม่ปกโกนี่ต้ายตาลงไม่อยากตูก็ตาวกเว้ลูกเดี๋ยวเราเปล่าไม่จินัดเตวุถ้าเมยเดอติจะติฉินเนี่ยป้อต้องจิ่มเมยเดไอ้คาจ้ะรอญัสสวะพยาก็ไอ้จําสัจจวะละอาจารย์ฮ้อผู้ผิดอนันดาสุลณิกาโลกตะตุဆိုတဲ့ สุลณิกาโลกระอาจารย์ကိုမင်းကြားဘူးသလားလို့ဆိုတဲ့အခါမှာရှင်အနန္ဒာကအရှင်ဘုရားဟောတော်မူပါဟောတော်မူပါဆိုတော့လျှောက်တဲ့အခါမြတ်စွာဘုရားကစัจ လောကဓာတုအငယ်စာစုလနိကလောကဓာတုလို့ခေါ်တယ်အငယ်စာလောကဓာတ်နောက်တစ်ခါမစ္စိမိကလောကဓာတုအလတ်စာလောကဓာတ်နဲ့မဟာတဟတိလောကဓာတုအကြီးစာလောကဓာတ်ဆိုပြီးတော့လောကဓာတ်၃မျိုးမြတ်စွာဘုရားလောကဓာတုဆိုတဲ့စကားလုံးကို၃ပြီးတော့စัจ အကျယ်ဝန်းအတိုင်းတာပမာဏလေးတွေကိုပြောစုလနိကလောကဓာတုဆိုတဲ့အထက်မှာစัจ java လာဖွဲ့စည်းတဲ့အခါစัจ java လာဆိုတာเนาะအလုံးသိကြတဲ့အတိုင်းအဲအင်္ဂလိပ်လို cosmos တို့မဟုတ် universeဆိုတာဒီထဲမှာဒီဂျိုရီတို့เนาะကြက်တာယာတွေတို့နေရီလာတွေဒီလိုရှိတယ်လို့ဒါတွေအလုံးရှိနေတဲ့အရာတစ်ခုလို့ဒီလိုဆိုတယ်အဲ့ဒီမှာ စัจ java လာတစ်ခုမှာဘာလဲဖွဲ့စည်းတော့ဆိုစัจ java လာတစ်ခုမှာတဲ့ဒီနေတစဉ်လာတစဉ်လူပြေကတပြေစတုမာတိတာဝရိနာယာမာတုတ်တိတာနေမနာရတိပြဏနေမိတဝတ္တဝတိပြီးတော့ဗြဟ္မာပြေလို့ဒါတွေပြည့်ပြည့်စုံစုံအဲ့ဒါတွေမကဘူးမြစ်မို့တောင်ရယ် မြစ်မို့တောင်ရဲ့ကျွန်းကြီး၄ကျွန်းရဲ့သမုဒ္ဒရာ၄ဆင်းရဲ့ဟောအဲ့ဒီလိုပြည့်ပြည့်စုံစုံဟောမြစ်မို့တောင်ရဲ့အရှိအနောက်တောင်မြောက်မှာရှိတဲ့သမုဒ္ဒရာကြီး၄ဆင်းကျွန်းကြီး၄ကျွန်းနောက်စတုမာရေတာဝရိနာယာမာတုတ်တိတာနိဗ္ဗာန်ရတ္တိပြဏနေမိတဝတ္တဝတိဗြဟ္မာပြေဆိုပြီးတော့ဘုံနေနဲ့စัจ java တခုဆိုဒီမှာဘုရားစာပေရမြတ်စွာဘုရားရဲ့မြတ်ဗုဒ္ဓရဲ့ဒေသနာတော်အရာဆုံးလို့ရှိရင်နေတစဉ်လာတစဉ်မြစ်မို့တောင်တလုံးเนาะကျွန်းကြီး၄ကျွန်းပင်လယ်၄ခုနောက်ပြီးတော့စတုမာလူပြေရဲ့စတုမာရေတာဝရိနာယာမာတုတ်တိတာနေမနာရတိ ပြဏနေဝိတဝတ္တဝတိဆိုတဲ့နတ်ပြည့်၆ထပ်ပြီးတော့ဗြဟ္မာဘုံအဲ့ဒီအပြည့်စုံပါတဲ့ဧရိယာကြီးတစ်ခုကိုစัจ java လာတစ်ခုလို့သတ်မှတ်တယ်အဲ့ဒီစัจ java လာစัจ java လာဘုံ1000စัจ java လာဘုံ1000ကိုစုလနိကလောကဓာတုလို့ခေါ်တယ်အဲ့တော့စัจ java လာတစ်ခုမှာနေတစဉ်လာတစဉ်ဆိုစัจ java လာ1000ဆိုရင်နေဘုံဘယ်လောက်ဖြစ်သွား နေတထောင်လာတထောင်မြစ်မို့တောင်ပေါင်းတထောင်ဒီလိုဆိုလို့တာနော်မြစ်မို့တောင်ပေါင်းတထောင်ကျွန်းကြီးကြတော့၄ခုရှိသည့်အတွက်ကြောင့်၄တောင်ပင်လယ်က၄ဆင်းရှိသည့်အတွက်ကြောင့်၄တောင်လူပုံက၁000စတုမာရေနတ်ပြေက၁000အဲ့ဒီလိုတထောင်စီတထောင်စီအဲ့ဒီနဲ့ဖွဲ့စည်းထားတဲ့ဧရိယာကြီးတစ်ခုကိုစုလနိကလောကဓာတုလို့ခေါ် ဒါစัจ java လာအခုသိပ္ပံဆရာတွေဟာဒီအတိုင်းလိုက်ပြီးတော့
ตรุณีเนี่ยชายดาวมาเวอกงด้วยบุคคลนี่แหละดิตัวตัวตรุอสวรรค์สานเนี่ยชาได้คำว่าแต่ชาณีสัจจาวลาฤศีเดสระคุณได้ขันลายะโบราณสาบียะตรุจีลาอนันตสัจจาวลาสุเรสกาวคุณได้ปัญญาได้ขันลาที่เมื่อสอบยากะนี่จะทำลาจะทำสระตรุณเส้นตรงเส้นเราด้วยเรื่องสูเลยบ่ จะเนี่ยที่เสียเจ้าเวลากันนิโมเป็นเนี่ยที่ชั้นนี้จะเสียงหูตัวเอาไว้อันนี้บีโร่มีเนี่ยอะไรลูกสุราสาเรมาพับผู้เรียบบ่เนาะเออเราเสียเจ้าเวลาเด็กคุณเนี่ยเด็กคุณสุราเลยไม่ได้มาเจ้าวันนะโอ้เออเราเสียเจ้าเวลาเด็กคุณลูกมีนายนางก็พับไปลูกมีนายรู้สึกก็ว่าเราก็ยึดคุณลงหูชงงบีโร่ที่ว่าเสกุเป็นยังไงชีลูกมีนายหูท่าสวัสดิ์ มันมีอะไรบ้างก็ว่ามหัศบาวุลุเปียวลุไม่อยากหูเลยมีอะไรนี่จะคู่บ่มาเจ็บปีรอดชีไรโตโมเต้าหนี้จะเต้ามอมาเจ็บปีรอดอย่าเลี้ยงหน้าหูมีอะไรเต้าเที่ยงนี่ชีไรเด็กข้ามไอ้เต้ามองอันนี้มีอะไรดูว่าเปียวเลยฮ่าหูเป็นมาเลยเว้ยเต้าหนี้ที่ว่ากันเลยเว้ยเต้าหนี้ลงตายอะไรเว้ยไอ้เวดันลาบาราเว้ยลุเปียวเองเต้าเอากันดูว่ามหัศในมาวุลุเปียวลุมามาละ เอ้ทุกคนเองเต่าหมดได้จริงขนาดมีเงินนี่มันยังไงไม่รู้ล่ะยังไงเนี่ยอะไรเลยเนี่ยสมัยที่เก่งกว่าเราเนี่ยก็เต่าหมดได้จริงแล้วมีรู้ที่ว่าสักคู่เป็นยังไงเราก็ได้จริงที่คุณลุงชงจีไรเด็กครับสักเจ้าละอันนั้นได้ผมเนี่ยรู้คุณลุงเฟซซี่เด็กสักเจ้าละเด็กคุณสุรนิการเราก็ได้ดูลุที่หาผมสักเจ้าละจะท้องูเนี่ยสอบยังไง ชีเรสราวขอเลยเราถ้าเรียนแล้วเราสมก้าวอันนี้จะเท่าเนี่ยมีอะไรเด็กข้าจารอสัจจาวลาจะตามเสร็จอันนี้จะตามกูไม่ใช่มีการเราขอเลยนั่นถ้าสัจจาวลาจะที่จะเท่าหาเรื่องมีเราเปียบอย่างเนาะที่เด็กเจ้าวันละเราจีไรเด็กข้าจารอจะเท่าเด็กเท่าเนี่ยมีเด็กข้าจารอสัจจาวลาจะตามเสร็จ เอราวนั่นถ้าปีเราเมียเด็กข้าจารอสัจจาวลาเกรดเดย์สบิโรยศอบยาเด็กเองก็รำยาดีปริยาโรกูฮอร์มูเรข้ามยศอบยาเย่ปริยาโรกูเล็กขันปีเราจิโนมีนโนเจเรนับจะมาเรียสัจจาวลาเกรดเดย์นั่นสิอารมณ์ไปยี่จีเจ้าท่าเด็กปกุรีเดมายารนาตัวมาด้วยเลยไหม ก่อนที่ตาตาหัดเดือดสักกาวาเลือดเทวดายัดตานำไปได้กันนั่นดียันสาวเวดาลีอาปุริสเสจาวลากรีดเด้งอันนั่นดีกะลายเอาไปรอนายุทาราเด็ดดูเรนีเนอร์กรีดเด้งอันดูเรมลานายเมบุปอเนาะเออนั่นดีกะรอนายเนอร์ถ้าจะมูยันนั่นตัวมาส่วนเสจาวลากรีดเด้งอันนี้มีเนื้อสับยาเย่ธรรมะอาณาปริยาโรย์สวามบกาวุเลขันทาจาริลุ ที่เราสู้ละเอร้องยศสบยังก็เสจาวลากรีดเต็งกูอะคุณลูกเชื่ออันนั้นเอาอัตยินดาตุมิโยเนฮอบีโดอาบิโอรุนส่วนยิ่งงาเพียหาอเกวิสันดาสีดูเบี้ยวเมสุลุสิงงาอัตังกูเสจาวลากรีดเต็งกันลุริจานัยเนี่ยคนนั้นกรีดเต้าเนี่ยบีบุกะฮักกันละ กรีดเท้ามือสัจจาวลาเท้าเนียนจ้ายาสาวยาจารอสัจจาวลากรีดเต็มมาชีเรตัดวารีตู้ตังหัวเจ้าข้อไหนเนี่ยที่เด็กปูบีโรจ้าเสจเลยเว้ที่เด็กปูบีโรเจ้าลงไหนเนี่ยลูกยาสาวยาข้อแล้วยาสาวยาก็สัจจาวลาเจ้าหัวเรศละเจ้าเมตเตะข้อรังหัวกู โบราณยังสวามบ่าวลูรีติชิจิโนโบยาด้วยเช่นอันนั้นไม่คนแต่ละลูกเปล่าเนาะเอ็งอาวิยากะลูชิลูอัตตังเช่นจ้าสินในเนื้อสุลูชินเนี่ยสัจจาวลากรีดเต็งอัตตวารีคงเจ้าของเปล่าไหนมาเด้อที่เด็กสันนัชโยเมส่วนที่เด็กปูบีโรเลยเปล่าไหนเด้อสัจจาวลาอันนั้นได้ที่เอาเจ้าลงในเนื้อลูกที่ลูกสุลูเลยโอเค เออเราเชื่ออันนั้นก็ตัวที่เช่นที่เช่นนี้สิ่งก็อันนั้นมันยากหรอเชื่อว่าเนี่ยสัจจะว่าละกรีดเต็งก็ตัดตัวอะไรเชื่อว่าเนี่ยตั้งกูอารมณ์เจ้าเชื่อว่าเป็นโลกเลยจีถ้าเราไปรีสันนี่ก็เชื่อพูดเลยเลย
ဆက်ကြဝလာလူတွေကကြည့်လေဒီတိုင်းနေကြမှာမဟုတ်တာအဲ့တဲ့လူကလည်းအိတ်မှာပဲငေးတဲ့လူကလည်းငေးနေမှာမရှိပေဘူးလားရှိပါပါဘုရားမြို့တမျိုးရွာတမျိုးအတိုင်းနေတဲ့လူတောင်မှပဲအိတ်နဲ့ဝင်အိတ်ချင်တဲ့လူကအိတ်နေပဲတရားလုံးကြောင်းဘယ်လိုလုပ်မလွယ်ပေဘူးမဟုတ်လားလူဆိုတာကိုယ်လုံးနဲ့ကိုယ်စိတ်ဆိုင်ရာဆိုင်နေတာဆိုတော့အဲ့တော့မြတ်စွာဘုရားကပြောတယ်ဖြေးတယ် စัจ자ဝလာခရီးတသိန်းကိုကြားအောင်မလုပ်တယ်လို့ဆိုလို့ရှိရင်အစပထမမှာအမောင်ကြီးချလိုက်တယ်အမောင်ချပြီးတဲ့အခါမှာအင်မတန်လင်းတဲ့အလင်းရောင်ကြီးကိုဖြန့်ကျက်လိုက်တယ်အဲ့ဒီအချိန်မှာလူတွေဟာလင်းသွားတာဟာဘာရောင်ကြီးပါလဲဆိုတော့လူတွေဟာအားလုံးအိုးကြက်ကြက်နဲ့ထွက်ချကြအလင်းရောင်ကြီးအလင်းရောင်ကြီးဆိုပြီးတော့စัจ자ဝလာခါတိုင်းနဲ့ပိုလင်းလာတယ်ဆိုတော့တတ်တော်တွေအားလုံးဟာနိုးထလာ အဲ့ဒီအချိန်ကျမှမြတ်စွာဘုရားကအတန်တော်နဲ့တရားဟောတာကြားတာဆိုလိုတာကလူတွေကိုအလန်းလှုပ်လိုက်ပြီးမှပြောတာကဘယ်လောက်တဘာဝကြားတော့ဟုတ်ကလားအလန်းမလှုပ်ဖဲနဲ့ဆိုလို့ရှိရင်တော့ငေးနေပဲကြားမှာတော့တတိမမူဂုမမြင်ဆိုတာလို့တခါတခါကိုနာခေါင်းလောင်းထိုးတော်တော်တောင်အတန်ကြားချင်မှကြားလိုက်တာနော်အဲ့တော့မြတ်စွာဘုရားကသူပြုတ်လုံးမဲ့ကိစ္စတစ်ခု အလင်းရောင်နဲ့အရင်ဖြန့်ပြီးတော့လူတွေကိုနှိုးလိုက်ပြီးတဲ့အခါကျတော့မှဒီအတန်တော်ကိုထုတ်ဖော်တာတဲ့ဒါကဒီတုတ်တန်ရဲ့အကြောင်းကိုဖတ်ချင်လို့ရှင်အင်္ဂုတ္တရနိကေတိကနိဗ္ဗာန်ဆူလနိကလောကဓာတုတုတ်ဆိုဆူလနိကတုတ်ဆိုတာရှိတယ်အဲ့ဒီမှာမြတ်စွာဘုရားကရှင်အနန္ဒာမေးလို့ဒါကိုဟောတာတခြားတရားတွေကိုပါရမဟုတ်ဘူးအဲ့တော့ဘုန်းကြီးတို့တပည့်မြတ်စွာဘုရားမြတ်ဗုဒ္ဓဟောတဲ့ ဒီစัจ자ဝလာဒေသနာဆိုတာပိဋကတ်သုံးပုံထဲမှာပါတယ်ပေါ့ဒါကိုဗုဒ္ဓစစ်ကော့စမိုလော်ဂျီလို့ပြောလို့ရတာပေါ့ဟိုတက္ကရာတီကာတွေကြတော့စัจ자ဝလာအကြောင်းကိုဒီတဲ့အသေးစိတ်ရေးထားတာလေးတွေရှိသေးတယ်တခါတလေကြတော့ဘုရားစာပေမှာလာတာဟိုသိပ္ပံကိုအထင်ကြီးလွန်းအယုံသွင်းလွန်းတဲ့ပုံကိုယ်တွေကသိပ္ပံကဆိုမှမှန်တယ်လို့ဒီလိုထင်ကြတာရှိသေးတယ်ပေါ့ သိပ္ပံကခဏခဏပြောင်းနေတာတွေဟာဒီကနေ့ဆေးပညာကိုကြည့်လိုက်လို့ရှိရင်အခုဒီဟာကဒီဆေးကတွေးရှိချက်ကဒါကယောဂါကိုပျောက်စေတယ်နောက်တည့်ရကျတော့ယောဂါကိုမပျောက်စေဘူးနဲ့တခါဖြစ်သွားပြန်ပြောင်းလဲနေတာတွေအများကြီးရှိတယ်ခေါင်ယောဂါရှိတဲ့လူတွေကိုအရင်တုန်းကခေါင်ယောဂါရှိလို့ရှိရင်စထရော်ဘယ်ရီဆိုတာမတည့်ဘူး အဲ့ဒီထဲမှာစထရော်ဘယ်ရီမှာအဆိပ်သေးသေးလေးတွေကယူရိတ်အက်စစ်ကိုတက်စေတတ်တယ်လို့ဒီလိုရေးခဲ့တာ။ဟောဒီကနေ့ခေတ်ကြတော့စထရော်ဘယ်ရီထဲမှာပါတဲ့အဆိပ်သေးသေးလေးတွေကယူရိတ်အက်စစ်ကိုကျစေတယ်တဲ့ဟော။ပြောင်းနေပြောင်းမြန်နေဖြစ်နေတယ်ဟုတ်ကဲ့လား။တချိန်လုံးကဒီယူရိတ်အက်စစ်ကိုတက်စေတယ်လို့အဖြေထုတ်ထားတဲ့အသီးပဲအခုတခါယူရိတ်အက်စစ်ကိုကျစေတယ်လို့အဖြေထပ်ထုတ်တယ်။
ဒါကိုအမှန်တရားလို့မအောင်မေးလိမ့်မယ်။ရသော်ဗျာကိုရောမြတ်ကအလုံးကိုခြုံငုံပြီးတော့ဉာဏ်တော်ကြီးနဲ့ဒေဝဆက်ကိုဝိညာဉ်နဲ့လက်တွေ့ကြည့်ပြီးမှဟောတာ။ရသော်ဗျာကိုယ်တိုင်ကလည်းယတေဝတမန်ယတံတမန်ဒိဋ္ဌံတမန်ဝိဓိတံငါကိုယ်တိုင်မြင်တယ်ငါကိုယ်တိုင်သိတယ်ငါကိုယ်တိုင်ထင်ထင်ရှားရှားသိပြီးမှဟောတာပါလို့ တချို့တုတ်တန်တွေမှာဒီလိုဖော်ပြထားတာရှိတယ်เนาะအကျိုးရှိတဲ့အခါမှာဟောမယ်အကျိုးမရှိဘူးဆိုရင်မဟောဘူးအေးဒီယူနီဘာစ်နဲ့ပတ်သက်ပြီးတော့မြတ်စွာဘုရားကရှင်အနန္ဒာရဲ့မေကွန်းတက်လာလို့အခုလို့ခေါ်လိုက်တာညဘုရားရဲ့စွမ်းပကားအမတမ်းမှကြီးမားတယ်လို့ဆိုပြီးတော့ကြီးညိုသရာပွားနိုင်တာပေါ့ အဲ့ဒီလိုကြီးညိုသရာဘုရားကိုကြီးညိုသရာပွားတာအကျိုးမဲ့မဟုတ်ဘူးအဲ့ဒီမှာရှင်အနန္ဒာကဒီအကြောင်းကိုသိရတဲ့အခါမှာသူစိတ်ထဲမှာတိတ်ကျင်တ်ကျင်တ်တော့သူကဘာပြောတော့ဆိုအနန္ဒမှာသူနဲ့တူတူရှိနေတဲ့ဥရာကြီးဆိုတဲ့ကိုယ်တော်ကိုပြောတယ်အရှင်ဥရာကြီးတပီးတော်တို့ကံကောင်းလိုက်တာဒါတော့စွမ်းပကားကြီးတဲ့ဘုရားရဲ့တပည့်ဖြစ်ရတယ်ဆိုတာတပီးတော်တို့ကံကောင်းလိုက်တာကံကောင်းလိုက်တာန
Tradiari, Pilu, Wamia, Wanda, Pinni, the Bugu,
시간이 시비로 야이라이들로 외두와 밥이 그러 고지라네 그러네 바사이노네 아 그게 내라며 벼라들이래 허가라 아야 봐야 편이래도 시간이 시돈라이들로 피워 디로 배야르 고지라네 그러네 바사이노로 소로 몇사 배야가 웬비로 편비비로 빼래 우라이 우라이 마벼네 에르로 마벼네 이래 아난다하 나보마 아쿠루 배야 보라 수위에 수암바카오 두 진요래 수암이따디 디구도 까무하 에케리 두 딴데야 내 오메 솔로신 세제버리메니에 보아 코너보아 다자메니에 보아 코너보아 디구도가 빼나이네 어 배야 진요래 구도 세클리야 너 빼나이네 다비메 우라이 아난다하 디보아 마베 두아 기리다 총쟁비로 프리니반 사암마바로 ရှန္နန္နာနဲ့ပတ်သက်ပြီးတော့အဲ့ဒီတုတ်တန်လေးမှာဖြာရိတ်ပေးသွားတယ်သဘောလေးပါတယ်အလုံးသိကြတယ်ရှန္နန္နာဆိုတာရသော်ဘုရားရဲ့တာဝန်ဝတ္တရားတွေပရိယစာပေရဲ့တာဝန်ဝတ္တရားတွေဓမ္မတာဝန်တွေကိုထမ်းဆောင်နေတော့ဒီဘက်ကိုပဲစိတ်ကပျော်နေတယ်ပျော်နေသည့်အတွက်ကြောင့်တရားမှန်မှန်ကန်ကန်အားထုတ်ပြီမဲ့လို့သူ့စိတ်ကူကတော့တရားဓမ္မတွေကိုမတန်တင်မှု ဖျားခေါ်သမ्याရီမပြောင်းပြဖို့ဆိုတဲ့ဘက်မှာအာယုံရှိနေသည့်အတွက်ကြောင့်သူဟာအထက်မဲ့တည်းအတွက်ဝိပဿနာကိုကြိုးကြုံနုံနုံအားထုတ်ဖို့မရဘူးသို့မဟုတ်အားထုတ်တောင်မှပဲသူ့ရဲ့ဆန္ဒကတခြားတာဝန်တွေပေါ်မှာအာယုံစိုက်နေသည့်အတွက်ကြောင့်ဖျားကိုပြုစုတယ်နှစ်ပေါင်း20နဲ့ငါ20နဲ့ငါနှစ်ဖျားနောက်ကနေလိုက်နေပြီမဲ့လို့သူဟာသောတာပန်အဆင့်ကနေတက်မသွားဘူး ဘယ်ကြတော့မှသူဝန်နေပန်နေဖြစ်တုံဆိုမြတ်စွာဘုရားပြိဋိဘံဆံကဏီကြတော့ဘုရားလည်းပြိဋိဘံဆံတော့မယ်ငါလည်းသောတာပန်ဖြစ်တယ်ဘယ်ရှိသေးတယ်ငါ့ကိုဘယ်သူတရားပြမလဲလို့စိတ်ထဲမှာဝန်နေတယ်ငိုတယ်အဲ့ဒီကြမှာမြတ်စွာဘုရားကအာနန္ဒာစိတ်မပြည့်နဲ့ကြိုးစားအားထုတ်မင်းရဟန္တာဖြစ်မှာပါလို့အဘိစကားပြောခဲ့တယ်နောက်ကြတော့ဘုရားပြိဋိဘံဆံသွားတော့အားလုံးကြားဘူးတဲ့အတိုင်းဘုရားပြိဋ
เอออะไรต่างหากฉันนั้นไม่ค่อยจะมโนสัจจวัลล์นันดาสิเดสุราโกพงศ์ยูรุเดรุยตีกุญยาเลยบ่เอเมียนสาวยาดีเก่งกูรำยังกะอาลูล็อกกะเจ้าเนี่ยปัตเตปีโรตีโรมูโดเลยเว่แต่โชคเกย์สามยาหูเมียนสาวยาดีเก่งกูรำยังข้อจารอมูเกดามข้อปางหูข้อจาบีสโลเชนเลยเจ้าเด็กคู่จ้าข้อจาราพเชเดอีด้านจะมโนพงศ์ยูรุเดรุยฮะบุรามยาสวายะสวัมบกาโบราณเราได้ดีโบราณกูจีนิโออากูยาเร่ดูบัวฮะเอเมดามะมอมยาลาบาบีเร่อดีญาเย่สวาอาสุราเล่เอเมดามะชีมาบาบีเร่โลกาจีลูเร่ไม่ตีไหนเนี่ยยาเร่กูยาวยาสวามยาสวามยาวข้อจ้าทารุดูเร่ดูตีกุญยาจาเร่เด็กคุณลูตีกุญยาเร่โบราณยาสวามเย่ตียาดมารีช่วงงานนี่เร่ใช่มาพยายามเดียร์ดูเร่ดูตีสีอ๋องน่าเล่อ๋องจูซาจามะที่สี่น้าเลยเรื่องใดเช่นจันจูกูอัธวุฒิในอ๋อทุเรศวิลล์สองยามาพิเศษเลยลูกโกซีโกซีตัวจ้าบีโร่พระมยาสวายเตียรมามยาหูจูซาพัชยูเลล่านายุมาตาบีโร่ยงยงจีจีเนี่ยมยาสวายหัวจ้าเรื่องนั้นสิไม่เกินสิบบาทเช่นเดียวกูเช่นจันจูกูอัธวุฒิเช่นพี่น้าสาวในบ้านฉันน่ะกูโกซีโกงะยามาพิวนายยาพาเสกงเดรี